ສະບາຍດີ ສະຫວັດດີນະຄັບ. ຕອນນີ້ອັບເດດລ່າສຸດ ສະໜາມບິນສຸວັນນະພູມ ລ່າສຸດກ່ອນສົງການນະຄັບ. ນັກທ່ອງທ່ຽວເດີນເຂົ້າມາປະເທດໄທຍັງຄຶກຄັກເລີຍນະຄັບ. ໂອ້ໂຫ ສຸດໆເລີຍຄັບ. ນັກທ່ອງທ່ຽວເດີນທາງເຂົ້າມາໜາແໜ້ນເນາະ. ຂາອອກກໍເຍອະ ຂາເຂົ້າກໍເຍອະ. ອັນນີ້ຄືຕົງທີ່ເຫັນນີ້ກໍຄືຂາເຂົ້ານະຄັບ ເດີນທາງມາທ່ຽວປະເທດໄທ. ນີ້ນະຄັບ ບັນຍາກາດລ່າສຸດວັນທີ 9 ເມສາຍົນນະຄັບ. ອັນນີ້ຂາອອກ ເອີຍ ອັນນີ້ຂາເຂົ້ານະຄັບ. ນີ້ແຫຼະຄັບ ການທ່ອງທ່ຽວປະເທດໄທຕອນນີ້ຍັງຄຶກຄັກເລີຍ. ນີ້ເດີພີ່ນ້ອງເອີຍ ຮູ້ບໍ່ວ່າຢູ່ໃນສະໜາມບິນສຸວັນນະພູມນີ້ ມີໝ່ອງຈຸດຊົມເຄື່ອງບິນໃດເນາະ. ນີ້ ມື້ນີ້ເຮົາກໍຊິພາທຸກຄົນມາເບິ່ງຈຸດຊົມເຄື່ອງບິນສະໜາມບິນສຸວັນນະພູມເນາະ. ອັນນີ້ເຮົາເດີນຂຶ້ນມາເລື້ອຍໆ ຢູ່ຊັ້ນສຸດພຸ້ນແຫຼະພີ່ນ້ອງເອີຍ. ມາເບິ່ງນຳກັນ. ອັນນີ້ ຊັ້ນນີ້ຊິເປັນຊັ້ນຜູ້ໂດຍສານຂາອອກນອກປະເທດເນາະ. ນີ້ຈຸດນີ້ ຈຸດຊົມເຄື່ອງບິນ. ໂອ້ ນີ້ເນາະ ອັນນີ້ກໍເປັນອີກຈຸດໜຶ່ງທີ່ເຮົາສາມາດຊົມເຄື່ອງບິນໄດ້. ເຄື່ອງບິນຊິຂຶ້ນເນາະ. ເຫັນບໍ່? ນັ່ງເຄື່ອງບິນກຳລັງຊິຂຶ້ນ. ອັນນີ້ເລື່ອນເຂົ້າມາແລ້ວ. ໂອ້ ນີ້ລຳນີ້ເລື່ອນເຂົ້າມາແລ້ວ. ອັນນີ້ຄືຈຸດຊົມເຄື່ອງບິນນະຄັບ. ອັນນີ້ເລື່ອນເຂົ້າມາຈອດ. ແຖວນີ້ເຕັມເລີຍ. ເຮົາສາມາດມອງເຫັນຢູ່ໄກໆໄດ້. ຕົງນູ້ນເນາະ ຕົງນູ້ນນະຄັບ ທີ່ເຄື່ອງບິນຈະຂຶ້ນຣັນເວນະເນາະ. ຕົງນັ້ນກໍມີຣັນເວອີກຣັນເວໜຶ່ງ. ຝັ່ງໂນ້ນກໍຈະມີອີກຣັນເວໜຶ່ງເນາະ ຝັ່ງ ເລື່ອນອອກໄປແລ້ວ ອັນນັ້ນກໍເລື່ອນເຂົ້າມາ. ໂອເຄ ບາດນີ້ເນາະ ເຮົາກໍຫຼັງຈາກຊົມເຄື່ອງບິນເສັດແລ້ວ ເຮົາກໍຊິກັບເດີບາດນີ້ພີ່ນ້ອງເອີຍ. ນີ້ເນາະ ຊົມເຄື່ອງບິນເສັດແລ້ວ ທາງຫຼັງເຮົານີ້ຊົມເຄື່ອງບິນ ອອກມາເບິ່ງທາງອັນຜູ້ໂດຍສານຂາເຂົ້າຂາອອກເນາະ ຢູ່ຊັ້ນສຸດເລີຍ. ເຮົາກໍຊິໄດ້ກັບບາດນີ້ເນາະ. ໂອເຄ ເຮົາພາມາເບິ່ງບັນຍາກາດຢູ່ທີ່ສະໜາມບິນສຸວັນນະພູມ ຊ່ວງເທດສະການສົງການເນາະ ພີ່ນ້ອງ ໃກ້ຊິຮອດສົງການ. ໂອເຄພີ່ນ້ອງ ສຳລັບຄລິບນີ້ ຖ້າທ່ານຜູ້ຊົມທ່ານໃດມີຄວາມຄິດເຫັນແນວໃດກໍຄອມເມັນລົງໃຕ້ຄລິບໄດ້ເນາະ. ສຳລັບຄລິບນີ້ກໍສະບາຍດີ ສະຫວັດດີ ບາຍບາຍ.